ເຈົ້າກໍຕ້ອງຖາມຕິ ຄັນພໍ່ແມ່ບໍ່ເລົ່າໃຫ້ຟັງວ່າ ພໍ່ແມ່ໜີດ້ວຍເຫດຜົນໃດ? ຖືກຕ້ອງແລ້ວ. ມັນຊີ້ເປົ້າໃສ່ ມັນໃສ່ຮ້າຍປ້າຍສີ. ສັງຄົມລາວນະ ມາຢູ່ໃນປະເທດຈະເລີນແລ້ວຍັງບໍ່ສະເລີນເດ້. ອິດສາກັນ, ບັງບຽດກັນ, ໃສ່ຮ້າຍກັນ. ເຮີ້ຍ ເອົ້າ ຂ້າພະເຈົ້າເວົ້າເລື່ອງປະຊາທິປະໄຕ, ເວົ້າເລື່ອງເສລີພາບ. ຢູ່ໃນແຜ່ນດິນທີ່ມັນມີປະຊາທິປະໄຕ, ມັນແຜ່ນດິນເສລີພາບ. ຜິດບໍ່? ບໍ່ຜິດ. ແຕ່ເຂົາຊຸບຊິບ, ເຂົາໄປວັດ, ເຂົາເວົ້າເລື່ອງຄອມມິວນິດ, ເຂົາເວົ້າເລື່ອງໄປຫຼິ້ນນຳເດັກນ້ອຍ, ເຂົາເວົ້າເລື່ອງໄປນອນນຳຜູ້ສາວ, ເຂົາເວົ້າເລື່ອງນອກໃຈເມຍ, ເຂົາເວົ້າເລື່ອງໄປລະເມີດຂົ່ມຂືນ. ເຂົາເວົ້າໄດ້ໃນວັດ. ແຕ່ເຮົາເວົ້າເລື່ອງວ່າ ການແຊກແຊງຂອງພວກຄອມມິວນິດໃນຕ່າງປະເທດນີ້ ເປັນອັນຕະລາຍຕໍ່ພວກເຮົາ. ເຂົາຫົວຂວັນໃດ໋. ເຂົາບໍ່ເຂົ້າໃຈໃດ໋. ແຕ່ວ່າເຂົາເຂົ້າໃຈວ່າ ໂອ້ຍ ເມືອເມືອງລາວນີ້ຜູ້ສາວນ້ອຍຫຼາຍ, ໄດ້ຫຼິ້ນໄດ້ກິນ, ມີເງິນເທົ່ານີ້ກໍໄດ້ຫຼິ້ນເທົ່ານີ້. ໃນວັດໄດ໋ນະເຂົາເວົ້າ. ບໍ່ຜິດສຳລັບເຂົາເວົ້າໃນວັດ. ບາງເທື່ອຄູບານີ້ຈົນອາຍພຸ້ນແຫຼະ. ເຂົາເວົ້າຕໍ່ໜ້າຄູບາກໍມີບາງຄັ້ງ. ຂ້າພະເຈົ້າກໍຍັງອາຍແທນລາງເທື່ອ. ເວົ້າເລື່ອງເຫີ ເວົ້າເລື່ອງເປື້ອນໆນີ້ ຕໍ່ໜ້າພະສົງອົງຄະເຈົ້າເຂົາກໍເວົ້າ. ຖາມວ່າເຂົາໄປວັດ ເຂົາມີສິນບໍ່? ເຂົາມີສາສະໜາບໍ່? ເຂົາມີຄຸນນະທຳບໍ່? ຂ້າພະເຈົ້າວ່າຄົງຊິບໍ່ແມ່ນເດ້. ຫຼືວ່າພວກທ່ານວ່າແມ່ນຫວາ? ພວກທ່ານວ່າແມ່ນຫວາແນວນີ້? ໄປສວຍໂອກາດໝູ່, ໄປຕົວະໝູ່, ໄປຫຼອກໝູ່, ໄປຫຼອກເດັກນ້ອຍ, ໄປຫຼອກຜູ້ເຖົ້າ, ໄປຫຼອກ. ພວກທ່ານວ່າມັນຖືກຫວາ? ນີ້ ດັ່ງນັ້ນແຫຼະ ໃນໂລກເສລີ ເປັນຫຍັງຄອມມິວນິດຈັ່ງເຄື່ອນໄຫວ? ແລະເປັນຫຍັງມັນຈະບໍ່ສຳເລັດ? ຂ້າພະເຈົ້າຕັ້ງຄຳຖາມ. ມັນບໍ່ສຳເລັດເພາະວ່າ ມີຄົນທີ່ເຂົາຕື່ນກ່ອນ, ມີຄົນທີ່ເຂົາຮອບຮູ້ກ່ອນ, ເຂົາລຸກຂຶ້ນມາຕັ້ງປະເດັນ, ເຂົາລຸກຂຶ້ນມາຕັ້ງຄຳຖາມ. ເຫັນບໍ່? ແລະເຂົາມາຍົກປະເດັນຂຶ້ນ. ດຽວນີ້ກຳລັງເຄື່ອນໄຫວຕາມມະຫາໄລຕ່າງໆ ເວົ້າຄວາມຈິງອອກມາຖົກຖຽງກັນ. ແຕ່ກ່ອນພວກຮາມາສ ພວກອິດສະລາມິດນະ ເຂົ້າໄປຄອບງຳມະຫາໄລອີ່ຫຍັງ? ຮາວາດບໍ? ເຂົ້າໄປຄອບງຳມະຫາໄລຮາວາດ ຊິໄປຕໍ່ຕ້ານຢິວ ພວກຄອມມິວນິດ. ອາຈານຝຣັ່ງມາຈາກຄອມມິວນິດ, ຄອມມິວນິດມາຈາກຝຣັ່ງ, ແລ້ວເປັນນັກຮຽນມາຈາກປະເທດທີ່ເປັນປໍລະປັກຕໍ່ອາເມລິກາ, ເຂົ້າໄປຍຶດມະຫາໄລນັ້ນ ຮາວາດນັ້ນແຫຼະ, ຕັ້ງແຄ້ມປະທ້ວງ. ບັດເງິນຮຽນ ບຸກ ເງິນຕ່າງໆ ພັດແມ່ນພວກຢິວເອົາໃຫ້, ແຕ່ເອົາເງິນຢິວຕ້ານຢິວ ພີ່ນ້ອງ. ດຽວນີ້ເຂົາໄລ່ອອກປະເທດເປັນແນວໃດລະ? ສົມນ້ຳໜ້າກະລາຫົວເຈາະແມ່ນບໍ່ບາດນີ້ນະ? ອີຕາທຳລາວສືບໄດ້ແລ້ວ ລາວຈັບໄລ່ອອກນອກປະເທດພວກນີ້ນະ, ໄລ່ອອກຈາກມະຫາໄລບໍ່ໃຫ້ໄປຮຽນ. ໂອ້ຍ ບາດນີ້ນະ ເປັນຈັ່ງໃດຕັ້ງແຕ່ກີ້ໄດ້ມາຮຽນນະ? ນີ້ ດັ່ງນັ້ນເຂົາຈະເຂົ້າບ່ອນໃດທີ່ວ່າມີການສຶກສາ, ມີມວນຊົນ, ເຂົາເປົ່າຫູໃຫ້ຕ້ານ, ໃຫ້ຕໍ່ຕ້ານ, ໃຫ້ຕໍ່ຕ້ານອາເມລິກາ, ອັງຕີອາເມລິແກນ. ມຶງຊິດີ, ມຶງຊິບໍ່ດີ, ມຶງຊິຈະເລີນ, ມຶງຊິບໍ່ຈະເລີນ, ກູຕ້ານມຶງຢ່າງດຽວ, ກູໃສ່ຮ້າຍຢ່າງດຽວ. ບໍ່ມີເຫດມີຜົນ ພີ່ນ້ອງ. ດັ່ງນັ້ນຂ້າພະເຈົ້າເຫັນແລ້ວ ກໍບໍ່ແຕກຕ່າງຫຍັງກັບວີເຊີ, ບໍ່ແຕກຕ່າງຫຍັງກັບອີ່ຫຍັງ ຜູ້ໃດເວົ້າມື້ກ່ອນນະ ແບບດຽວກັນ. ເຂົາຈະບໍ່ຍອມຮັບຟັງເຫດຜົນ, ພວກນີ້ຈະບໍ່ຮັບຟັງເຫດຜົນ. ບໍ່ມີເຫດຜົນ. ເພາະເຂົາໄດ້ເຊື່ອໄປແລ້ວ. ກັບຄືນມາປະເທດໄທບາດນີ້ ໃນສະໄໝກ່ອນ ຖາມວ່າເຂົາໂຄສະນາໄດ້ຜົນບໍ່ ນ້ອງທະນະພອນ? ເຂົາໂຄສະນາໃຫ້ໄທບ້ານ ແຖວອຳເພີປ່າປາກ ແຖວນະຄອນພະນົມ ແຖວມຸກດາຫານ ເຂົາໂຄສະນາໃຫ້ໂຮງຮຽນ ເຂົາໂຄສະນາໃຫ້ມະຫາໄລ ມະຫາໄລທຳມະສາດ ເຂົາໂຄສະນາວ່າຄອມມິວນິດດີ. ມີເດັກນ້ອຍຜູ້ໜຶ່ງທີ່ເປັນອາຈານເຂົ້າມາຫາຂ້າພະເຈົ້າ. ໂອ້ຍ ຜູ້ໃສ່ໝວກດາວແດງພຸ້ນຕົວະ ເປັນບ້ອງໆແບ້ງໆ ມັນກໍເຊື່ອວ່າອັນໝວກດາວແດງຫັ້ນດີ. ຂ້າພະເຈົ້າວ່າປົດຖິ້ມສະຫຼານ ຮຽນໜັງສືມາເພື່ອຫຍັງລະ? ເຂົາເຂົ້າພົວພັນສາຍຂອງເຂົາພຸ້ນໃດ໋ ກ່ຽວພັນກັບສາຍກາໂຕລິກພຸ້ນໃດ໋ພີ່ນ້ອງ. ເຫັນບໍ່? ເຂົາແຊກຊຶມເຂົ້າສາຍກາໂຕລິກ ລາມມາຮອດປະເທດໄທພີ້ໃດ໋. ບໍ່ແມ່ນທຳມະດາເດີພີ່ນ້ອງ ເຂົາແຊກຊຶມເລິກໃດ໋. ເຂົາບອກວ່າຄອມມິວນິດດີພຸ້ນໃດ໋ ບໍ່ມີອັນຕະລາຍແລ້ວຢູ່ເມືອງລາວ ເຂົາວ່າຈັ່ງຊັ້ນໃດ໋. ເຂົາເຂົ້າເລິກບໍ່? ເຂົ້າເລິກ. ດັ່ງນັ້ນ ໃນປີ 1973 ເຂົາຊິໂຄ່ນລົ້ມລັດຖະບານໄທໃດ໋. ເຂົາຊິເປັນຄອມມິວນິດໃດ໋. ເຂົາຊິເປັນກ່ອນລາວ ກ່ອນຫວຽດນາມ ກ່ອນຂະເໝນອີກ. ຈຶ່ງເກີດມີການຕໍ່ຕ້ານກັນຢ່າງໜັກ. ຈຶ່ງມີນາຍພົນຖະໜອມ ແລະ ນາຍພົນອີ່ຫຍັງ ຖະໜອມ ກິດຈະຂະຈອນ ເອົາເຮລິຄອບເຕີຍິງນະ. ມັນໂຫດບໍ່ໃນໂຮງຮຽນນະ? ບໍ່ທຳມະດາເດ້ພີ່ນ້ອງ ບໍ່ທຳມະດາເດ້. ປະເທດໄທເກືອບລົ້ມ ສະໄໝນັ້ນເກືອບລົ້ມ. ແຕ່ໂຊກດີ ລອດມາ ລອດມາຄູ່ມື້ນີ້ ຄົນກໍສັບສົນ confuse. ການເມືອງປະເທດໄທທຸກວັນນີ້ຍັງ confuse ກັບລະບອບຄອມມິວນິດແຊກແຊງນັ້ນແຫຼະ. ກ່າວຫາທັງທີ່ institution ລະບົບກົດໝາຍລັດຖະທຳມະນູນເປັນປະຊາທິປະໄຕມາກ່ອນແລ້ວ. ມີແຕ່ປະຕິຮູບ ມີແຕ່ reform ໃຫ້ມັນດີຂຶ້ນເທົ່ານັ້ນ. ອີ່ຫຍັງກໍມີເບິດແລ້ວປະເທດໄທ, ແຕ່ວ່າເຂົາຂັດຂວາງ. ໃນອາຊຽນນີ້ ເຂົາຢາກໃຫ້ມັນເປັນຄອມມິວນິດແບບຈີນ. ທ່ານປະຢູນເຂົ້າໃຈຢູ່ດອກ, ເຈົ້າຢາກເວົ້າຫຍັງຂ້ອຍຮູ້. ຂ້ອຍຮູ້ວ່າຜະເດັດການອັນໃດ ຂ້ອຍກໍຮູ້, ແຕ່ວ່າເຈົ້າໄດ້ 80% ແລ້ວ ຂ້ອຍຍັງບອກເລີຍເດ້. ເຈົ້າຢາກລົ້ມລົງໝົດແລ້ວ ເຈົ້າຢາກເປັນຫຍັງບາດນີ້? ຄັນເຈົ້າລົ້ມລົງໝົດປະເທດໄທຫັ້ນນະ, ເຈົ້າເຂົ້າໃຈວ່າຜະເດັດການແບບອັນຂວາຈັດແມ່ນບໍ່ ເຈົ້າຢາກເວົ້າ? ຄູ່ມື້ນີ້ປະເທດໄທບໍ່ໄດ້ແມ່ນຜະເດັດການຂວາຈັດ, ບໍ່ແມ່ນ. ເຂົາເອົາເວົ້າຄວາມໝັ້ນຄົງຊື່ໆ, ເພາະວ່າຄອມມິວນິດແຊກແຊງ. ພວກເຈົ້າຫຼົງຢູ່ໃນລະຫວ່າງຄອມມິວນິດກັບລະຫວ່າງຂວາຈັດ. ພວກເຈົ້າຫຼົງຢູ່ໃນບ່ອນນີ້ ປະຢູນ. ເຈົ້າເວົ້າວ່າຜະເດັດການມີຫຼາຍແບບ, ຂ້ອຍເຂົ້າໃຈປານຫຍັງ. ເຈົ້າວ່າຂວາບໍ່ດີ, ຕັດແຂນຂວາເຈົ້າຖິ້ມແມ, ຕັດຖິ້ມໂລດ. ປະຢູນ ພູດໃຫ້ມັນຊັດນະ, ຕັດຖິ້ມເລີຍ, ແຂນຂວາມັນໄມ່ດີ. ເອົາແຕ່ແຂນຊ້າຍໄວ້ກໍໄດ້ນະ. ເຈົ້າຢາກເປັນຄອມມິວນິດກໍເປັນ, ເຈົ້າຢາກເປັນຄອມມິວນິເຊິມ, ເຈົ້າຢາກເປັນເສລີເຊິມ, ເຈົ້າຢາກເປັນອີ່ຫຍັງກໍເປັນ, ຕັດແຂນຂວາຖິ້ມ, ເອົາແຂນດຽວໄວ້. ເຈົ້າວ່າບໍ່ດີ. ບັດລຸງເວົ້ານີ້ບໍ່ແມ່ນເດ້. ໃຫ້ມັນບາແລນສ໌ກັນ, ຂວາກັບຊ້າຍນີ້ ຂຽນກົດໝາຍ, ມີກົດໝາຍລະບຽບພ້ອມກັນ ໃຫ້ມັນເປັນປະຊາທິປະໄຕ ແບບອາເມລິກາ, ແບບການາດາ, ມີທັງຂວາທັງຊ້າຍ. ເຂົາບໍ່ໄດ້ໄປຂ້າກັນ, ເຂົາບໍ່ໄດ້ກຽດຊັງກັນຄືເຈົ້າຄິດເດ້. ເຈົ້າຊິເອົາຫຍັງລະ? ຄັນເຈົ້າວ່າຊ້າຍກໍບໍ່ດີ, ຂວາກໍບໍ່ດີ, ເຈົ້າຕັດທັງສອງອອກ, ເອົາໄວ້ແຕ່ຫົວຕິ. ຄົນມີແຄ່ຫົວໄດ້ອະໄລ? ມັນຊັດຫຼືມັນຊັດນີ້ ເວົ້ານີ້ມານີ້ ແຈ້ງຫຼືບໍ່ແຈ້ງນີ້ນະ ປະຢູນ? ອ້າວ ອັນໃດໄມ່ດີຕັດຖິ້ມໝົດ, ເອົາຕັດຖິ້ມໄວ້, ຊ້າຍກໍໄມ່ດີ ຂວາກໍໄມ່ດີ ຕັດຖິ້ມ. ໃນທີ່ສຸດເຫຼືອແຕ່ຫົວ. ຄົນໄມ່ມີແຂນທຳອະໄລລະ? ກໍເໝືອນນັກການເມືອງທີ່ໄມ່ມີຂວາມີຊ້າຍນັ້ນແຫຼະ. ປະເທດລາວກໍບໍ່ຢາກມີກາງ ບໍ່ຢາກມີຂວາ ບໍ່ຢາກມີຊ້າຍ ໃຫ້ມີແຕ່ກາງ. ທ້າຍສຸດມາເປັນອະໄລລະ? ກອງແລຢາກໃຫ້ມີແຕ່ກາງ ໄມ່ມີຂວາ ໄມ່ມີຊ້າຍ ໄມ່ເອົາ. ສຸດທ້າຍໄປຕາຍຢູ່ໃນຕຽງຝຣັ່ງເສດ ເຂົາມັດໃຫ້ຕາຍໃນຕຽງເລີຍ. ທ້າຍສຸດຕາຍໃນຕຽງນະ ຕາຍໃນຕຽງເຫຼັກ. ບໍ່ມີຂວາ ບໍ່ມີຊ້າຍ ກອງແລ. ກາງຈົນວ່າເຫຼືອແຕ່ນີ້ ເຫຼືອແຕ່ໜ່ວງລະຫວ່າງກາງ ຊີ້ກະແດຢູ່. ປະຊາທິປະໄຕນັ້ນມັນປະກອບດ້ວຍທຸກຢ່າງ ມີຫົວ ມີແຂນ ມີຂາ ມີສະໝອງ ມີສະຕິປັນຍາ ມີຄວາມຄິດ. ນັ້ນແຫຼະ ກ່ອນຈະໄດ້ປະຊາທິປະໄຕ ຖ້າເຮົາໄມ່ເຂົ້າໃຈຂວາກາງຊ້າຍ ເຮົາຈະທຳຍັງໄງ? ຜົມກໍບອກແລ້ວເດ້ ປະເທດໄທພວກເຈົ້າຍັງຫຼົງຢູ່ໃນບ່ອນນີ້. ເຫັນບໍ່? ປະເທດລາວກໍຫຼົງຢູ່ໃສ? ຫຼົງຢູ່ໃນຝ່າຍຊ້າຍຄອມມິວນິດ. ກໍບອກເລີຍເດ້ຊັ້ນ. ກໍມາເບິ່ງການາດາຫຍັງ ຄັນຢາກມາເບິ່ງ ມາເບິ່ງການາດາເຂົາແບບໃດ? ຊ້າຍເຂົາກໍມີ ຂວາເຂົາກໍມີ ກາງເຂົາກໍມີ ຂຽວເຂົາກໍມີ. ແຕ່ເຂົາເຄົາລົບອະໄລ? ໃນທີ່ສຸດກໍຄືລັດຖະທຳມະນູນ. ຖ້າພວກຄຸນໄມ່ຂຽນລັດຖະທຳມະນູນທີ່ເຄົາລົບໄດ້ ໄມ່ຍອມຮັບກັນ ສຸດທ້າຍກໍໄມ່ເຫຼືອທັງກາງ ທັງຂວາ ທັງຊ້າຍນັ້ນແຫຼະ ກໍຈະກາຍເປັນຄອມມິວນິດສຸດໆນັ້ນແຫຼະ. ຕົກຢູ່ໃນວົງ ຕົກຢູ່ໃນເລ່ກົນເຂົາໃຊ່ໄໝ? ຮະ? ຂ້ອຍເດົາວ່າເຈົ້າຢູ່ໝ່ອງໃດ ຂ້ອຍກໍຮູ້. ຫົວຫາງຊ້າຍເປັນແນວໃດ ກໍໃຫ້ເບິ່ງເອົາ. ໃຊ່ ນ້ອງທະນາພອນພູດຖືກ ລອດມາໄດ້ ມັນລອດມາໄດ້ ແຕ່ບໍ່ໄດ້ໝາຍຄວາມວ່າບັນຫາມັນຈະຈົບ ມັນຍັງໄມ່ຈົບ ເພາະວ່າມັນລ້ອມລອບດ້ວຍຄອມມິວນິດ. ຄົນນີ້ຕາຍໄປ ຄົນໃໝ່ຂຶ້ນມາ ກໍຍັງຝັນຕໍ່ໄປອີກ. ບາງເທື່ອເດັກນ້ອຍ ປລ ຂຶ້ນມານີ້ ໄປແຮງຈົນວ່າຊ້າຍສຸດໆພຸ້ນ ເພາະມັນຖືກບົ່ມນິໄສ ຖືກອົບຮົມມາ ຖືກສອນມາ ຖືກເປົ່າຫູມາ. ເຫັນບໍ່ ເດັກນ້ອຍບາງຄົນນະ ປະທ້ວງແຮງສຸດໆ ຈົນຊິລົ້ມລ້າງເບິດທຸກອັນທຸກຢ່າງ ມັນໄປສຸດໆ. ຖາມວ່າພໍ່ແມ່ມັນມັກແບບນັ້ນບໍ່? ບໍ່. ມັນມີຄົນຍຸຍົງໃຫ້ ມັນມີຄົນພາບອກ ມັນມີຄົນສົ່ງເສີມ. ນີ້ ທ້າຍສຸດມາຈັ່ງໃດລະ? ຂໍ້ສະຫຼຸບ ປະເທດໄທ ລຸງກໍບອກວ່າ ແມ່ນບັນທັດຖານລັດຖະທຳມະນູນ ຊ້າຍຂວາເຄື່ອນໄຫວຢູ່ໃນລະບົບ ແຍ່ງອຳນາດກັນດ້ວຍລະບົບ ດ້ວຍຄວາມຕົງ ດ້ວຍຄວາມຊື່ສັດ ນີ້ ແລະ ຈັ່ງຂັບເຄື່ອນປະເທດໄປຂ້າງໜ້ານະ. ໄມ່ໄດ້ຊ້າຍໄມ່ໄດ້ຂວານະ ຄືລຸງນີ້ນະ ຊິວ່າເປັນຊ້າຍ ຊິວ່າເປັນຂວາກໍບໍ່ແມ່ນ ແຕ່ລຸງເວົ້າວ່າເລື່ອງອັນຮ້າຍກາດທີ່ສຸດ ຂວາສຸດໆນະ. ຖ້າເຮົາບໍ່ໄດ້ເຮັດຫຍັງ ກໍຍັງບໍ່ຕາຍຍ້ອນເຂົາເດ້ ເຮົາບໍ່ໄດ້ຕາຍຍ້ອນຂວາສຸດໆເດ້ ແມ່ນບໍ່? ແມ່ນແຕ່ວ່າຂວາສຸດໆນະ ເຮົາກໍບໍ່ເຄີຍໄດ້ຕາຍຍ້ອນເດ້ ຄັນບໍ່ເຮັດຫຍັງນະ ໃຫ້ເຂົາຄອງໄປໂລດ ຂວາສຸດໆນະ ສຸດທ້າຍແລ້ວເຂົາກໍລົງມາ. ເຫັນຕິ ນາຊີ ກໍຖືກໂລກຈັດການຕາຍ ນາຊີກໍໄດ້. ນີ້ ແລະ ເລືອກສະໄໝນັ້ນມັນເບິດໄປແລ້ວ ມັນເບິດແລ້ວ. ຄູ່ມື້ນີ້ມັນເປັນປະຊາທິປະໄຕແລ້ວ ແລະ ເຮົາຍັງຊິຄືນໄປເປັນຟາຊິດຢູ່ບໍ່? ເຮົາຊິຄືນໄປເປັນແບບຍີ່ປຸ່ນສະໄໝກ່ອນ ຟາຊິດຍີ່ປຸ່ນ ຟາຊິດເຢຍລະມັນຢູ່ບໍ່?